ຄືເທດຊຸມື້ແທ້ເນາະ. ພວກອັນຮຽນທຳ ຈຳຄຳສອນຂອງພະພຸດທະເຈົ້າ ພຸດທະວັດຈະນະ ອະລິຍະຈາກພະໂອດ ຫຼືຟັງທຳຂອງພະສົງອົງເຈົ້າກໍຕາມ ຟັງແລ້ວໃຫ້ນຳໄປລະຄວາມຍິນດີພໍໃຈຂອງເຈົ້າຂອງເອງ. ຜູ້ໃດລະຄວາມຍິນດີພໍໃຈໄດ້ຕົວດຽວ ຢຸດເບິດໂລກ ບໍ່ເກີດອີກ. ຟັງເຂົ້າໃຈຫຼືບໍ່ເຂົ້າໃຈກໍຊ່າງ ເລື່ອງຂອງໃຜຂອງມັນ. ສ່ວນມາກນະ ຄືສ່ວນມາກ ເມື່ອຟັງທຳ ຈຳຄຳສອນພຸດທະວັດຈະນະອະລິຍະຈາກພະໂອດ ຫຼືພະສົງອົງເຈົ້າອົງໃດກໍຕາມ ຄຳວ່າສ່ວນມາກ 99% ຟັງແລ້ວ ຈຳແລ້ວ ແລ້ວກໍໄປຍຶດເອົາໃນຄຳສັບ ສັບພາສາບາລີ ສັບສຳນຽງຕ່າງໆ ແລ້ວກໍເອົາໄປປຽບທຽບບຸກຄົນຜູ້ອື່ນ. ຖ້າທຳໄດ້ຈິງ ມັນກໍຕ້ອງສາມາດລະສະຫຼະຕັນຫາທາງໂລກຂອງເຈົ້າຂອງໄດ້ຕິ. ສ່ວນມາກຊິເອົາໄປຕັດສິນຜູ້ອື່ນ ໄປຢືນຢັນຜູ້ອື່ນວ່າຕົວເອງນັ້ນຈຳໄດ້ຫຼາຍ, ອັນນີ້ກ່າວຜິດ, ອັນນີ້ກ່າວຖືກ, ອັນນີ້ພຸດທະເຈົ້າບໍ່ເຄີຍວ່າ, ສັບພຸດທະເຈົ້າຕ້ອງວ່າຈັ່ງຊັ້ນຈັ່ງຊີ້. ໃນຄວາມຍິນດີພໍໃຈ ແລະ ຄວາມບໍ່ຍິນດີພໍໃຈ ລ້ວນແລ້ວແຕ່ເປັນຄວາມຍຶດໝັ້ນຖືໝັ້ນຂອງໃຜຂອງມັນ. ປະຕິບັດແບບໃດກໍຕາມ ໃນ 40 ຢ່າງທີ່ວ່າກຳມະຖານ 40 ກໍຕາມ ແບບໃດກໍຕາມ ສະຫຼຸບລວມລົງແລ້ວ ຄືການລະອາລົມຕົວດຽວເທົ່ານັ້ນ, ລະຄວາມຢາກຕົວດຽວເທົ່ານັ້ນ. ສະນັ້ນພວກເຮົາ ຖ້າເຮົາໄດ້ຍິນໄດ້ຟັງແລ້ວ ນ້ອມເຂົ້າມາໃນເຈົ້າຂອງເອງ ວ່າອາລົມນີ້ ຄວາມບໍ່ພໍໃຈກັບບຸກຄົນຜູ້ນີ້ ເລື່ອງລາວນີ້ ສິ່ງເຫຼົ່ານີ້ ເຮົາລະໄດ້ຫຼືຍັງຕ່າງຫາກລະ. ສ່ວນມາກມັນຊິໄປມອງອອກນອກໂຕ ບໍ່ໄດ້ມອງເຂົ້າມາໃນໃຈຂອງເຈົ້າຂອງເລີຍ, ບໍ່ໄດ້ເຂົ້າເຖິງຄວາມຮູ້ສຶກຂອງເຈົ້າຂອງ. ເປັນທຳມະດາ ຕັ້ງແຕ່ຄົນໃນປະເທດໄທກໍ 60-70 ລ້ານຄົນ ມີນັກບວດຢູ່ປະມານ 200,000 ທັງໆທີ່ປະຕິບັດໄດ້ຫຼືບໍ່ໄດ້ກໍແລ້ວແຕ່ ມາລວມໆແລ້ວສ່ຳນັ້ນແຫຼະ. ແລ້ວອີກທັງນັ້ນໄປທາງໃດ ອີກ 60 ລ້ານ ນີ້ເຮົາເອົາແຕ່ປາຍມັນກວ່າໆໜຶ່ງເດ້ ຍັງໄດ້ສ່ຳນີ້ນີ້. ນັ້ນແຫຼະຈຶ່ງບອກວ່າສ່ວນມາກ ໃນ 99% ອອກມາເປີເຊັນດຽວເທົ່ານັ້ນແຫຼະ ໄດ້ຫຼືບໍ່ໄດ້ ອັນກໍຕ່າງຫາກ ເປັນເລື່ອງຂອງເພິ່ນ. ສະນັ້ນເຮົາຈົ່ງເບິ່ງ ຈົ່ງດູ ເພັ່ງໄປໃນທຳມະຊາດທີ່ໄຫຼໄປ ແຕ່ຢ່າໄປເປັນສິ່ງທີ່ທຳມະຊາດໄຫຼໄປ. ທຳມະຊາດທັງເບິດຄືຄວາມເກີດ, ຄວາມຕັ້ງຢູ່, ຄວາມດັບໄປ ຫຼືທຳມະຊາດຂອງອຸປະນິໄສ ລັກສະນະທ່າທາງການ ຄຳເວົ້າຄຳຈາຂອງບຸກຄົນໃດກໍຕາມ, ນັ້ນເປັນທຳມະຊາດຂອງບຸກຄົນ, ຂອງສັດ, ນັ້ນເປັນທຳມະຊາດຂອງສັດນະ. ເຮົາຢ່າໄປເປັນໃນສິ່ງທີ່ທຳມະຊາດນັ້ນໄຫຼໄປ. ຈົ່ງເພັ່ງດູ, ຈົ່ງດູ, ດູຫຍັງ? ດູທຳມະຊາດທີ່ໄຫຼໄປ, ແຕ່ເຮົາຢ່າໄຫຼໄປຕາມທຳມະຊາດ. ຢ່າໄປເປັນ, ຄືວ່າຢ່າໄປເປັນ, ຢ່າໄປເປັນໃຫ້ມັນໄດ້ດັ່ງໃຈເຈົ້າຂອງນັ້ນເອງ. ສະນັ້ນ ການຟັງທຳ, ການປະຕິບັດທຳທັງເບິດ ລ້ວນແລ້ວແຕ່ເອົາມາລະກິເລດຕັນຫາຂອງເຈົ້າຂອງເອງ, ບໍ່ໄດ້ເອົາໄປລະກິເລດຕັນຫາບຸກຄົນຜູ້ອື່ນ. ມັນມອງອອກນອກໂຕເກີນໄປແລ້ວ. ຟັງໄວ້ ຈຳໄວ້ ເພື່ອຊິເອົາໄປຕັດສິນຢືນຢັນຜູ້ອື່ນ. ແມ້ແຕ່ເລື່ອງຂອງສິນ ກໍຍັງເຂົ້າໃຈວ່າ ສິນມີ 150 ມັ້ງ, ສິນມີ 227 ມັ້ງ, ສິນເນນ 10 ມັ້ງ, ສິນແມ່ອອກແມ່ຂາວແປດມັ້ງ, ສິນຊາວບ້ານຫ້າມັ້ງ. ຖ້າຊິພູດເຖິງສິນໂດຍປະລະມັດຖະແລ້ວ 2627 ຂໍ້ ເນີ້ຍ ຍັງມີເນີຍຍະຍິ່ງກວ່ານັ້ນອີກ ແຫຼະ ຍິ່ງກວ່ານັ້ນອີກ. ແຕ່ວ່າທຸກສິ່ງທຸກຢ່າງຂຶ້ນດ້ວຍເຈດຕະນາ, ຊິຜິດຫຼືຊິຖືກອີ່ຫຍັງກໍແລ້ວແຕ່ເຖາະ. ສຳລັບຜູ້ວ່າເຈົ້າຂອງປະຕິບັດທຳໄດ້ນະ ສ້າງປະໂຫຍດໄດ້ມາກຂະໜາດໃດ, ລະກິເລດຕັນຫາຂອງເຈົ້າເອງໄດ້ມາກຂະໜາດໃດ, ອັນນີ້ເຮົານີ້ຈົວຍຳເອົາສະເພາະຕົງຫົວໃຈມັນເລີຍເດ້ນີ້. ປະຕິບັດມາແບບໃດກໍຊ່າງ, ເຈົ້າຊິເກັ່ງເລີດເລີທາງສະແດງລິດ ຫຼືເຂົ້າຊານ ໄດ້ເທົ່າໃດປີ 10 ປີ 20 ປີກໍຊ່າງ, ທີ່ຈິງແລ້ວເຂົາເອົາຕົວລະ, ບໍ່ໄດ້ເອົາຕົວນັ້ນ, ບໍ່ໄດ້ເອົາລິດເດດ, ບໍ່ໄດ້ເອົາຄວາມຮູ້ຈຳ. ແມ້ຄວາມຮູ້ຈິງກໍຍັງບໍ່ເອົາຊະດ້ວຍຊ້ຳໄປ. ຈຳຫຼືຈິງກໍຕາມ ຖິ້ມທັງໝົດ. ມີແຕ່ຄວາມວ່າງ ວ່າງໆຢູ່ຈັ່ງຊັ້ນ. ເພັ່ງເບິ່ງທຳມະຊາດທີ່ມັນໄຫຼໄປ, ທຳມະຊາດຂອງມະນຸດ ໂດຍສົມມຸດວ່າຍິ່ງເປັນທຳມະຊາດ ນິໄສນີ້ ກິລິຍານີ້ ບຸກຄົນນີ້ ທຳມະຊາດຂອງມະນຸດຜູ້ຊາຍ ນິໄສນີ້ ກິລິຍານີ້ ເຮົາເບິ່ງເຂົາໄຫຼໄປ ແຕ່ວ່າເຮົາຢ່າໄຫຼໄປຕາມເຂົາ. ສັນລະເສີນ ແລະ ນິນທາ ເຮົາກໍເບິ່ງວ່າເຂົາສັນລະເສີນ ແຕ່ວ່າເຮົາບໍ່ຍຶດຈັກຢ່າງ ບໍ່ມີຄວາມຖືໝັ້ນ ປ່ອຍວາງທັງເບິດເລີຍ. ຖ້າບຸກຄົນທີ່ມີສັດທາ ສັດທາມາກເກີນໄປ ກໍຍົກຍ້ອງຈົນວ່າເກີນເລີຍ. ຖ້າກະບໍ່ມີສັດທາ ກຽດ ກຽດມາກເກີນໄປ ກໍໃສ່ໄຟເກີນເລີຍຄືກັນ. ແຕ່ວ່າທັງສອງສິ່ງນີ້ຄືທຳມະຊາດອັນໜຶ່ງທີ່ມັນໄຫຼໄປ ຊຶ່ງເຮົາເປັນແຄ່ຜູ້ດູເສີຍໆ ແຕ່ບໍ່ໄດ້ເຂົ້າໄປເປັນ ແລ້ວກໍບໍ່ໄຫຼໄປໃນສິ່ງທີ່ເຂົາເປັນ. ໃຫ້ເຂົ້າໃຈຄຳວ່າໃນສິ່ງທີ່ເຂົາເປັນ ບໍ່ແມ່ນເຮົາເປັນ ເພາະວ່າເຮົາບໍ່ເປັນຫຍັງຈັກຢ່າງ. ແລະ ໃຫ້ທຸກຄົນລວບລວມລົງມາເລີຍວ່າ ຈົວລົງຜ່າຫົວໃຈເລີຍ ແຕ່ລະອັນແຕ່ລະຢ່າງທີ່ເວົ້າອອກມາ. ຊິປະຕິບັດແບບໃດກໍຕາມ ກຳມະຖານ 40 ຢ່າງ ໃຜຊິແຕ່ງຂຶ້ນບໍ່ແຕ່ງຂຶ້ນກໍຕາມ ບໍ່ໄດ້ກ່ຽວຕົງນັ້ນ. ທີ່ສຸດກໍຄືວ່າລະຄວາມຄິດເຫັນນັ້ນເອງ ລະອອກເບິດຈົນສິ້ນຄວາມຄິດ ບໍ່ມີຄວາມຄິດສັກຢ່າງເລີຍພຸ້ນລະ. ໃຜເຂົ້າໃຈກໍຕາມ ໃຜບໍ່ເຂົ້າໃຈກໍຕາມ ການໄປຢືນຢັນຕັດສິນບຸກຄົນຜູ້ອື່ນ ລ້ວນແລ້ວແຕ່ເປັນການທຳລາຍເຈົ້າຂອງເອງ ໂດຍທີ່ບໍ່ເຫັນໂທດຂອງເຈົ້າຂອງເອງໃນຄວາມຍຶດໝັ້ນຖືໝັ້ນ. ບາງຄົນກໍຍຶດໝັ້ນຖືໝັ້ນໃນຄຳເວົ້າ ພະເວົ້າບໍ່ມ່ວນ ພູດໄມ່ສຸພາບ ພູດໄມ່ສະຫຼະສະຫຼວຍ ນັ້ນແຫຼະຄືຄວາມຍຶດໝັ້ນຖືໝັ້ນຂອງຕົວເອງ. ພະເວົ້າມ່ວນ ພູດສະຫຼະສະຫຼວຍ ນັ້ນແຫຼະກໍຄືຄວາມຍຶດໝັ້ນຖືໝັ້ນຂອງຕົວເອງ. ນີ້ຄືສັນລະເສີນ ແລະ ນິນທາ ຄວາມເສື່ອມລາບ ຄວາມໄດ້ລາບ ບໍ່ມີຄວາມເສື່ອມ ບໍ່ມີຄວາມໄດ້ ບໍ່ມີຄຳສັນລະເສີນ ບໍ່ມີຄຳນິນທາ ບໍ່ມີຍົດຖາບັນດາສັກ ບໍ່ມີໃດໆທັງສິ້ນ ບໍ່ມີເກີດ ບໍ່ມີດັບ ລະໂຕນີ້ສິ້ນເບິດ ບໍ່ມີຈັກຢ່າງເລີຍ. ເຮົາຈົ່ງເປັນຜູ້ຮູ້ທີ່ບໍ່ໄດ້ຖືວ່າຕົນຮູ້ດ້ວຍຊ້ຳໄປ. ເບິ່ງທຳມະຊາດທີ່ມັນໄຫຼໄປຂອງໝູ່ສັບພະສັດ ໄຫຼໄປຕັ້ງແຕ່ສັດທີ່ຢູ່ໃນດິນເລັກນ້ອຍ ທີ່ຕ້ອງໃຊ້ກ້ອງຈຸລະທັດ ນັ້ນຄືທຳມະຊາດຂອງສັດເຫຼົ່ານັ້ນ ທີ່ເຮົາກໍເຫັນ ກໍເຫັນຊື່ໆ ບໍ່ໄດ້ເຂົ້າໄປເປັນໃນສິ່ງທີ່ເຫັນ ໄດ້ຍິນຊື່ໆ ບໍ່ໄດ້ເຂົ້າໄປເປັນໃນສິ່ງທີ່ໄດ້ຍິນ. ຈັ່ງວ່າເຮົາເບິ່ງທຳມະຊາດໄຫຼໄປ ຜູ້ຍິງຜູ້ຊາຍສົມມຸດອັນໜຶ່ງ ສັດຕ່າງໆນານາກໍສົມມຸດອັນໜຶ່ງ ດິນຟ້າອາກາດ ຄວາມຮ້ອນ ຄວາມໜາວກໍສົມມຸດອັນໜຶ່ງ ຮ່າງກາຍທີ່ເຮົາມາອາໄສນີ້ ຍົນເຂົ້າມານີ້ກໍຍັງເປັນແຄ່ສົມມຸດອັນໜຶ່ງ ບໍ່ມີຄວາມຄົງທົນຖາວອນໃດໆທັງສິ້ນ. ນີ້ເປັນທຳມະຊາດອັນໜຶ່ງທີ່ເກີດໄຫຼໄປສູ່ຄວາມດັບ. ສາສະໜາເດີນທາງເຂົ້າສູ່ຄວາມແຕກດັບທັງນັ້ນແຫຼະ. ບໍ່ວ່າຊິການປະຕິບັດແນວທາງໃດກໍຕາມ ຖ້າຜູ້ໃດລະຄວາມຍຶດໝັ້ນຖືໝັ້ນໄດ້ທັງສິ້ນ ໄດ້ທັງໝົດ ໂດຍບໍ່ໄດ້ວ່າເຈົ້າຂອງໄດ້ອີກ ມີແຕ່ຮູ້ ມີແຕ່ຮູ້ກັບຮູ້ແຄ່ນັ້ນແຫຼະ. ລວມລົງແລ້ວຄືບໍ່ມີຫຍັງເລີຍ. ຄຳວ່າສຸນຍະຕາ ຄຳວ່າອະນັດຕາ ຈັ່ງຊີ້ ກໍເປັນແຄ່ຄຳເວົ້າ ແຕ່ວ່າມັນຊິສຸນຍະຕາໃນຂອງເຈົ້າຂອງຫຼືບໍ່? ຄຳວ່າອະນັດຕາ ມັນຊິອະນັດຕາໃນຂອງຂອງບໍ່? ບໍ່ແມ່ນວ່າເອົາສັບມາຖຽງກັນ ເອົາສັບສຳນຽງມາຖຽງກັນຊື່ໆ. ພຸດທະເຈົ້າສອນຖືກຕ້ອງດີງາມແລ້ວ ແຕ່ວ່າຄົນປະຕິບັດຊິປະຕິບັດແບບໃດ? ຄຳວ່າປະຕິບັດເປັນຊື່ຂອງມັນຊື່ໆ ເປັນຊື່ຂອງກິລິຍາທ່າທາງ ວ່າຕ້ອງເດີນຈົງກົມ ຕ້ອງນັ່ງຫຼັບຕາບໍ? ຕ້ອງທ່ອງສວດມົນບໍ? ຕ້ອງທຳວັດເປັນກຸ່ມເປັນໝູ່ເປັນພວກບໍ? ຄຳວ່າປະຕິບັດຄືເຮົາປະຕິວັດໃຈຂອງເຈົ້າຂອງເອງ ໃຫ້ລະໃນຄວາມຄິດເຫັນ ໃນຄວາມຍຶດໝັ້ນຖືໝັ້ນທັງເບິດນັ້ນເອງ. ເຮົາຈໍ່ໆລົງມາໃຫ້ມັນເຖິງຕົ້ນ ຄືຄວາມຢາກ ຄວາມຢາກຕົວດຽວ. ຕັນຫາຄືຄວາມຢາກ ຄວາມຢາກທັງຫຼາຍແຫຼະຍ່ອມເກີດຄວາມຮູ້ສຶກ. ນີ້ຈໍ່ລົງມາໃນໂຕຂອງມັນເອງແລ້ວ ແຕ່ວ່າບໍ່ໄດ້ຢືນຢັນຕັດສິນໃຜ ແລ້ວແຕ່ໃຜ. ຄວາມຢາກ ຕັນຫາຄືຄວາມຢາກ ອຸປາທານຄືຄວາມຍຶດ. ຄົນເຮົາມີຢູ່ສ່ຳນີ້ ທີ່ທ່ຽວວຽນວ່າຍຕາຍເກີດ ກໍຂຶ້ນຢູ່ກັບຄວາມຢາກ ແລະ ຄວາມຍຶດນັ້ນເອງ. ບໍ່ວ່າຄວາມຢາກ ຫຼື ຄວາມຍຶດ ມັນກໍຄືຄວາມຮູ້ສຶກອັນດຽວກັນ ໃນຄວາມຍິນດີພໍໃຈນັ້ນເອງ. ຄວາມບໍ່ພໍໃຈກໍເກີດຈາກຄວາມພໍໃຈນັ້ນເອງ ເພາະວ່າມັນພໍໃຈ ຢາກຟັງຄຳເວົ້າສະຫຼະສະຫຼວຍ ມ່ວນໆ ຖ້າຖືກຜູ້ເວົ້າມ່ວນມາກໍ ໂອ້ຍ ຍິນດີ ແບບນັ້ນແບບນີ້ ນັ້ນກໍຄືຄວາມຍຶດໝັ້ນຖືໝັ້ນຄືກັນ. ໄດ້ຟັງຄຳເວົ້າບໍ່ສະຫຼະສະຫຼວຍ ບໍ່ມ່ວນ ເປັນຄຳຫຍາບ ເປັນຄຳຕ່ຳ ເປັນຄຳລາມົກ ນັ້ນກໍເປັນສົມມຸດອັນໜຶ່ງທີ່ບຸກຄົນຜູ້ນັ້ນເຂົ້າໄປຍຶດເອົາ. ແຕ່ວ່າຜູ້ເພິ່ນສະແດງທຳອອກມາແຕ່ລະອົງ ແຕ່ລະອົງ ລ້ວນແລ້ວແຕ່ເປັນອຸປະນິໄສ ເປັນອັດທະຍາໄສຂອງໃຜຂອງລາວ ບໍ່ໄດ້ຄືກັນດອກ. ບຸກຄົນທີ່ຟັງແລ້ວຊິຖືເອົາ ຫຼືບໍ່ຖືເອົາຕ່າງຫາກລະ. ຄົນທີ່ຖືເອົາກໍທຸກຕໍ່ໄປ, ຄົນທີ່ຍຶດໝັ້ນຖືໝັ້ນກໍທຸກຕໍ່ໄປ, ເກີດຕໍ່ໄປ. ນັ້ນແຫຼະ ຈັ່ງວ່າຍາກເຫຼືອເກີນ ສຳລັບຄົນທີ່ເສຍສະຫຼະຕົວເອງອອກມາ ທີ່ຊິສືບສາສະນະຄຳສອນ ເທິງກາຍ ເທິງວາຈາ ເທິງໃຈ ເປັນຮູບແບບ. ນີ້ຄືເອີ້ນວ່າກາຍ ໂກນຫົວຫົ່ມຜ້າ. ວາຈາກໍຄືເອົາຄຳທຳສັ່ງສອນຂອງພຸດທະເຈົ້າອອກໄປສະແດງ, ແຕ່ວ່ານັ້ນກໍແລ້ວແຕ່ອັດທະຍາໄສ. ກາຍ ວາຈາ ໃຈ, ໃຈຄືໂຕສະຫຼະອອກ, ສະຫຼະອອກໄດ້ຈິງແທ້ຫຼືຍັງ? ຖ້າຄິດວ່າຄາລະວາດສາມາດທີ່ຊິສືບສາສະນະຄຳສອນໃນພຸດທະສາສະໜານີ້ໄດ້, ມັນເສື່ອມໄປນານແລ້ວ, ບໍ່ມີ. ເປັນທຳມະດາກໍຕ້ອງມີພະພຸດທະຮູບ, ເປັນທຳມະດາກໍຕ້ອງມີວັດວາອາຮາມ, ມີໂບດ, ມີຮູບແບບ, ນັ້ນເປັນທຳມະດາ. ນັ້ນຄືຄວາມເປັນເຊັ່ນນັ້ນຂອງມັນເອງ. ເປັນທຳມະດາກໍຕ້ອງມີພິກສຸ ຜູ້ປະຕິບັດດີ. ຄຳວ່າຜູ້ປະຕິບັດດີກໍຄືຄວາມຍຶດໝັ້ນຖືໝັ້ນຂອງບຸກຄົນຜູ້ນັ້ນ, ຜູ້ປະຕິບັດບໍ່ດີກໍຄືຄວາມຍຶດໝັ້ນຖືໝັ້ນຂອງຄົນຜູ້ນັ້ນຄືກັນ. ສະນັ້ນເຮົາຈຶ່ງບອກວ່າ ເຫັນທຳມະຊາດໄຫຼໄປ, ແຕ່ວ່າຢ່າໄປເປັນໃນສິ່ງທີ່ໄຫຼໄປໂດຍທຳມະຊາດຄືກັນ. ວາງອອກແບບນີ້ຕ່າງຫາກລະ. ແຕ່ວ່າກໍເລື່ອງຂອງໃຜຂອງມັນ, ວາງຫຼືບໍ່ວາງກໍເລື່ອງຂອງທ່ານທັງຫຼາຍເຫຼົ່ານັ້ນກັນເອງ. ມັນມີຫຼາຍຄຳແຍ້ງ, ແຕ່ວ່າທຸກຄົນສ່ວນມາກໄປແຍ້ງຜູ້ອື່ນ, ໄປຕັດສິນ, ໄປຢືນຢັນຜູ້ອື່ນ, ບໍ່ໄດ້ຕັດສິນເຈົ້າຂອງເອງ, ບໍ່ໄດ້ຢືນຢັນເຈົ້າຂອງເອງ, ບໍ່ໄດ້ເຂົ້າເຖິງຄວາມຮູ້ສຶກຕົວເອງນະ. ຄຳວ່າໃຈ, ຄຳວ່າວິນຍານ, ຄຳວ່າຈິດ ອັນດຽວນັ້ນແຫຼະ. ໃຈ, ວິນຍານ, ຈິດ ອັນດຽວນັ້ນແຫຼະ. ຄວາມຮູ້ສຶກ ຄວາມຮູ້ສຶກທັງຫຼາຍທີ່ມີຄວາມພໍໃຈ ແລະ ບໍ່ພໍໃຈນັ້ນເອງ. ນີ້ເຮົາມາລົງຕົວນີ້ໂລດ, ອີ່ຫຍັງກໍແລ້ວແຕ່ ຄິດໃຫ້ມັນເຖິງ. ແລ້ວຈຶ່ງວ່າຄ່ອຍໆປ່ອຍ, ຄ່ອຍໆວາງ. ນັ້ນເປັນພາສາພູດ, ພາສາຂຽນ, ພາສາວັດຈະນະຈາລຶກ, ພາສານິລຸດຕິ ໃນທີ່ມາຂອງພາສາ. ສ່ວນອັດຖະລົດແຫ່ງທຳແທ້ໆເລີຍ ຄືຄວາມຮູ້ສຶກທີ່ເຮົາຮັບສຳຜັດເຂົ້າມາ. ຖ້າຍັງສຳຜັດ, ຖ້າຍັງຜັດສະ ກໍຍັງລະບໍ່ທັນໄດ້. ຕ້ອງບໍ່ມີສຳຜັດ ແລະ ຜັດສະ. ນັ້ນແຫຼະ ລະມາຕັ້ງແຕ່ເລີ່ມຕົ້ນແລກ, ເລີ່ມຕົ້ນທີ່ຕາເຫັນ ກໍສັກແຕ່ວ່າ, ສັກແຕ່ວ່າ ບໍ່ມີການຄິດປຸງແຕ່ງໃດໆທັງສິ້ນ. ເມື່ອບໍ່ມີການຄິດປຸງແຕ່ງໃດໆທັງສິ້ນ, ຈິນຕະນາການ ຫຼື ມະໂນພາບກໍບໍ່ເກີດ. ເມື່ອມະໂນພາບບໍ່ເກີດ, ອາລົມຄວາມຮູ້ສຶກກໍບໍ່ເກີດ, ກໍຂຶ້ນຊື່ວ່າດັບທາງຕາ. ດັບທາງຕາ, ຢຸດທາງຕາ. ຫູກໍຄືກັນ, ໄດ້ຍິນໄດ້ຟັງ ກໍຟັງໄປ, ຮູ້ເລື່ອງກໍແລ້ວກັນນາ, ແຕ່ວ່າເຂົາບໍ່ເຂົ້າໄປເປັນໃນສິ່ງທີ່ໄດ້ຍິນໄດ້ຟັງ ໃນທຳມະຊາດນັ້ນທີ່ຂອງເພິ່ນໄຫຼໄປ, ໄຫຼໄປຂອງໃຜຂອງມັນກໍແລ້ວກັນ. ຕາ ຫູ ຈົມູກ ລີ້ນ ກາຍ ໄຫຼເຂົ້າໄປເປັນຄວາມທຳມະດາທັງເບິດ. ນັ້ນແຫຼະ ບໍ່ມີສິ່ງໃດທີ່ຊິຈີລັງຢັ້ງຢືນຈັກອັນຈັກຢ່າງ. ຄືເຮົາເວົ້າເລື່ອງກາຍຈັ່ງຊີ້ ມັນມີມາກມາຍຫຼາຍຢ່າງໃນເລື່ອງຂອງກາຍ, ບໍ່ວ່າຊິເປັນການພິຈາລະນາອະສຸພະກຳມະຖານ ຫຼື ພິຈາລະນາທາດ ຫຼື ພິຈາລະນາກາຍ ໃນສ່ວນປະກອບຂອງກາຍ ວ່າອາການ 32 ມັ້ງ 42 ມັ້ງ ກໍແລ້ວແຕ່. ຈິດມີເທົ່ານັ້ນ ມີເທົ່ານີ້ມັ້ງ ໃນຕຳລາຄຳພີ ມີໄປເບິດນີ້ແຫຼະ. ແຕ່ວ່າມັນມາລວມແລ້ວ ຄືບຸກຄົນໃດກໍຕາມ ຖ້າລະຄວາມຮູ້ສຶກໃນຄວາມຍິນດີພໍໃຈໄດ້ ເປັນອັນວ່າຈົບເລີຍ. ບໍ່ປຸງແຕ່ງໄປຕາມຕາທີ່ເຫັນ ເຫັນ ຮູ້, ບໍ່ປຸງແຕ່ງໄປຕາມຫູທີ່ໄດ້ຍິນ ໄດ້ຍິນ ຮູ້, ຈົມູກດົມກິ່ນ, ລີ້ນ ລົດ, ກາຍສຳຜັດ, ໃຈນະເປັນຕົວຮູ້ ຮູ້ ຮູ້ຊື່ໆ, ບໍ່ຍຶດແມ້ກະທັ່ງຜູ້ຮູ້. ເຖິງຂັ້ນນັ້ນແຫຼະ ບໍ່ມີຫຍັງເລີຍໃນໂລກ. ຖ້າເຮົາມອງເປັນສຸນຍະຕາ ຕ້ອງເປັນສຸນຍະຕາໃນຫົວໃຈຂອງເຈົ້າຂອງເອງ, ອະນັດຕາກໍອະນັດຕາໃນໃຈຂອງເຈົ້າຂອງເອງ. ສຸນຍະຈິດໂຕມັນເປັນຈັ່ງໃດ? ຈິດນີ້ບໍ່ມີອີ່ຫຍັງແລ້ວເດ້. ຄຳວ່າສຸນຍະຈິດໂຕ ວ່າງ. ສັບທັງຫຼາຍທີ່ວ່າເພິ່ນເຂົ້າສະມາບັດນັ້ນສະມາບັດນີ້ນັ້ນນີ້ກໍແລ້ວແຕ່ ແຕ່ວ່າໂດຍຄວາມຈິງແລ້ວ ເອົາຕາມນີ້ ເອົາຕາມຊີວິດປົກກະຕິທີ່ເຮົາຮູ້ເຫັນກັນ ເດີນໄປເດີນມາໄປທຳມະດາທຳມະດານີ້ ເຫັນສິ່ງນັ້ນເຫັນສິ່ງນີ້ ເຮົາຊິໄປເປັນໃນສິ່ງທີ່ເຫັນຢູ່ບໍ່? ສິ່ງທີ່ໄດ້ຍິນເປັນຢູ່ບໍ່? ຊິໄດ້ເປັນໃນສິ່ງທີ່ເຫັນ ທີ່ໄດ້ຍິນ ທີ່ໄດ້ຟັງຢູ່ບໍ່? ຕາ ຫູ ຈົມູກ ລີ້ນ ກາຍ ບໍ່ຈຳເປັນຕ້ອງໄປເປັນຫຍັງສັກຢ່າງເລີຍ. ນີ້ກໍແຄ່ຄຳເວົ້າ ແຕ່ວ່າພາສາໃຈມັນບໍ່ມີສິ່ງທີ່ອະທິບາຍໄດ້ເລີຍ ເພາະມັນວ່າງ ມັນບໍ່ມີອີ່ຫຍັງທີ່ຊິເຂົ້າໄປປຸງແຕ່ງມັນໄດ້ອີກ. ແຕ່ເກົ່າກ່ອນກໍເຄີຍເປັນ ປຸງແຕ່ງຫຼາຍອັນຫຼາຍຢ່າງໃນຄວາມສົງໄສ. ຖ້າເຮົາລະຄວາມສົງໄສນັ້ນອອກ ມັນກໍແຄ່ນັ້ນເອງນະ ມັນກໍເປັນເຊັ່ນນັ້ນຂອງມັນເອງ. ກວ່າຊິໄດ້ເວົ້າອັນນີ້ໄດ້ ກໍເວົ້າ ອັນນີ້ເປັນແຄ່ຂອງສົມມຸດເດ້ ຄຳເວົ້າຄຳຈາອີ່ຫຍັງຕ່າງໆນານາ. ແຕ່ວ່າສິ່ງທີ່ຜ່ານມາໃນຫຼາຍໆປີ ເຮົາກໍຄົ້ນຫາຄືກັນ ຫາທາງຂອງເຈົ້າຂອງເອງນັ້ນເອງ ບໍ່ໄດ້ຫາທາງໃຫ້ຜູ້ອື່ນເດ້ ຫາທາງຂອງເຈົ້າຂອງເອງ. ເຮົາໄດ້ຍິນໄດ້ຟັງສຳນັກນັ້ນສຳນັກນີ້ ຄູບາອາຈານທັງຫຼາຍເທດສະໜາມາ ເຮົາບໍ່ເຄີຍໄປຕຳໜິເພິ່ນຈັກຢ່າງ ມີຕັ້ງແຕ່ເອົາມາຕຳໜິເຈົ້າຂອງ ນີ້ເປັນຈັ່ງຊີ້ ມາຕຳໜິເຈົ້າຂອງ ມາເບິ່ງເຈົ້າຂອງແບບນີ້ແບບນີ້. ຖ້າສົງໄສ ຄວາມສົງໄສຍ່ອມມີເປັນທຳມະດາ ແຕ່ວ່າໃນຄວາມສົງໄສນັ້ນ ເຮົາປະຕິບັດຂອງເຮົາເອງ ເຮົາເຮັດຂອງເຮົາເອງ. ເພິ່ນວ່າອາການຢ້ານຜີມັນຢ້ານຈັ່ງໃດ ເຮົາກໍເຂົ້າໄປຕາມໝ່ອງມັນເປັນຕາຢ້ານ ຢ້ານຜີ ມາສະຫຼຸບລວງຢ້ານແບບໃດນໍ ໃນສຸດທ້າຍແລ້ວຄືຢ້ານຕາຍນັ້ນເອງ ມາລວມລົງນີ້ ໄປຈັ່ງຊັ້ນ. ສະນັ້ນ ຄຳຂອງຫຼວງປູ່ໝັ້ນທີ່ເວົ້າໄວ້ນັ້ນ ຈຳບໍ່ເຄີຍລືມຈັກເທື່ອ ການຕຳໜິຕິເຕືອນບຸກຄົນຜູ້ອື່ນ ແມ້ນບຸກຄົນນັ້ນຈະຜິດຈິງກໍຕາມ ກໍເປັນການແສ່ຫາເລື່ອງ ເຮົາຮ້ອນກັງວົນ ເອົາໄຟນັ້ນເຂົ້າມາເຜົາຫົວໃຈເຈົ້າຂອງດີໆນີ້ເອງນັ້ນ. ເຮົາກໍເລີຍເອົາຄຳນີ້ມາຕັກເຕືອນເຈົ້າຂອງມາຕະຫຼອດ ຫຼາຍປີແລ້ວ. ພໍແຕ່ເຫັນປັບນະ ເຮົາກໍເສີຍໂລດບາດນີ້ ເສີຍ ອາລົມຂອງໃຈມັນບໍ່ມີແລ້ວ. ຄຳວ່າບໍ່ມີອາລົມນີ້ ມັນແມ່ນຄຳເວົ້າງ່າຍໆປານນັ້ນເດ້. ຄຳເວົ້າມັນງ່າຍຢູ່ ແຕ່ວ່າໂຕຈິງຂອງມັນນັ້ນ ໂຕທີ່ມັນເປັນ ມັນບໍ່ເປັນ ມັນກໍມີຢູ່ແຄ່ນັ້ນ ຊິໄປມີອີ່ຫຍັງ? ສະນັ້ນແຫຼະ ເຮົາຮຽນທຳມະ ຮູ້ທຳມະ ເອົາມາລະກິເລດເຈົ້າຂອງ ຢ່າໄປລະກິເລດຜູ້ອື່ນ ຢ່າໄປຕັດສິນ ຢ່າໄປຢືນຢັນ ຢ່າເຂົ້າໄປເປັນໃນສິ່ງທີ່ຕາເຫັນ ຢ່າເຂົ້າໄປເປັນ ຢ່າເຂົ້າໄປເປັນຜູ້ໄດ້ຍິນພ້ອມ ຢ່າເຂົ້າໄປເປັນຜູ້ສຳຜັດທາງຕາ ຫູ ຈົມູກ ລີ້ນ ກາຍ ຢ່າເຂົ້າໄປເປັນສັກຢ່າງ ມັນກໍຈົບແລ້ວ. ບໍ່ມີອີ່ຫຍັງມາກເດ້ ທຳມະ ລະຄວາມຮູ້ສຶກທີ່ໃນຄວາມຍິນດີພໍໃຈຕົວດຽວກໍຕາມ. ແມ້ໃນຄິລິມານັນທະສູດທີ່ເພິ່ນວ່າ ເມື່ອໃດທີ່ເທີປາດຖະໜາສຸກ ທຸກນັ້ນຍ່ອມຕິດຕາມດັ່ງເງົາ ພົບຊາດທັງຫຼາຍກໍຍ່ອມເກີດໄປຄືເກົ່າ. ເຮົາກໍເອົາເຂົ້າມາຕິ ຄວາມຮູ້ສຶກຕົວນີ້ ອັນຫຍັບເຂົ້າມາ ລະຄວາມຮູ້ສຶກຕົວເອງໄດ້ຫຼືຍັງ? ຄວາມຮູ້ສຶກໃຈເດ້ ບໍ່ແມ່ນຄວາມຮູ້ສຶກກາຍ. ກາຍເປັນທຳມະຊາດອັນໜຶ່ງ ກໍຕ້ອງມີຄວາມຮູ້ສຶກເປັນທຳມະດາ. ວິນຍານຕາ ວິນຍານຫູ ວິນຍານຈົມູກ ກໍເທິງຈຳ ເທິງຄວາມຮູ້ສຶກກໍລວມຢູ່ໃນຫັ້ນ ໃນອັນນັ້ນແຫຼະ ໃນຕາ ໃນຫູ ຈົມູກ ໃນລີ້ນ ໃນກາຍນັ້ນແຫຼະ. ແຕ່ໃຈນັ້ນບໍ່ສະເທືອນກັນແລ້ວກັນນະ. ກາຍຮ້ອນໜາວ ນີ້ຄືຄວາມຮູ້ສຶກວ່າຮ້ອນວ່າໜາວ. ກໍປະຕິບັດກັບມັນແບບໃດກາຍ ຖ້າມັນຮ້ອນກໍເຮັດໃຫ້ເຢັນ ຖ້າມັນໜາວກໍເຮັດໃຫ້ອຸ່ນ ຖ້າມັນໄຂ້ກໍຮັກສາຄວາມເຈັບປວດນະ. ສຸດທ້າຍແລ້ວມັນກໍເປັນທຳມະຊາດໜຶ່ງ ຈະຕ້ອງໄຫຼສູ່ຄວາມແຕກດັບເປັນທຳມະດາ. ບໍ່ໄດ້ມີຄວາມດີ້ນລົນຂົນຂວາຍໃນການຊິຮັກສາໄວ້ເສຍເລີຍ ແຕ່ວ່າກໍປະຕິບັດກັບມັນນັ້ນ. ອັນນີ້ແຫຼະທຳມະ ມັນເປັນທຳມະຊາດອັນໜຶ່ງເທົ່ານັ້ນເອງ ວ່າເຮົາຊິປະຕິບັດກັບມັນແບບໃດໃນເລື່ອງຂອງກາຍ. ອັນນັ້ນເບິ່ງປະໂຫຍດ ຄືພະດີພະແທ້ ເຮົາເບິ່ງປະໂຫຍດທີ່ເພິ່ນສ້າງ ເພິ່ນທີ່ສ້າງປະໂຫຍດ ເອີ້ນວ່າສົງເຄາະ ສົງເຄາະໝູ່ສັດ ມີອີ່ຫຍັງພໍຊ່ອຍເຫຼືອໄດ້ ເພິ່ນກໍຊ່ອຍເຫຼືອໄປ. ເພິ່ນບໍ່ໄດ້ໄປສົນໃຈຊິໄປຕຳໜິອັນນັ້ນຜູ້ໃດດອກ. ຄຳວ່າຕຳໜິຂອງເພິ່ນຄືລູກສິດລູກຫາທີ່ສົນໃຈໃນທຳແທ້ ສົນໃຈທີ່ຊິລະກິເລດຕັນຫາຂອງຕົວເອງແທ້ໆ ເພິ່ນຈັ່ງໃຫ້. ຄືໃຈມັນຍັງວັງວົນຢູ່ໃນຄວາມຢາກລະຢູ່ ເພິ່ນຈັ່ງຊິເວົ້າຂຶ້ນມາ. ນັ້ນເປັນອັດທະຍາໄສລະຫວ່າງລູກສິດກັບອາຈານຕ່າງຫາກ ເປັນທຳມະດາສິ່ງເຫຼົ່ານັ້ນ. ກິລິຍາມາລະຍາດທາງນອກ ຜູ້ໃດເອົາເຂົ້າໄປຢືນຢັນຕັດສິນວ່າເວົ້າຄຳຫຍາບ ວ່າເວົ້າຄຳສະຫຼະສະຫຼວຍ ເວົ້າມ່ວນ ໜ້າເຄົາລົບນັບຖື ນັ້ນແຫຼະຄວາມຍຶດໝັ້ນຖືໝັ້ນຂອງບຸກຄົນຜູ້ນັ້ນ. ເຮົາເອົາສະເພາະບຸກຄົນທີ່ມີຄວາມເຊື່ອ ມີຄວາມສັດທາໃນຕົວເອງ ບໍ່ໄດ້ໃຫ້ໄປເຊື່ອ ບໍ່ໃຫ້ໄປສັດທາໃນບຸກຄົນເດ້. ແມ້ກະທັ່ງທີ່ເວົ້າຢູ່ນີ້ກໍບໍ່ໄດ້ໃຫ້ມາເຊື່ອອີ່ຫຍັງຈັກຢ່າງ. ບຸກຄົນຜູ້ນັ້ນຕ້ອງເຂົ້າໄປຮູ້ເອງ ໄປເຫັນເອງ ໄປສຳຜັດເອງ ແລະກໍຕ້ອງລະດ້ວຍຕົວເອງພ້ອມ. ເພິ່ນກໍແຄ່ໃຫ້ເນີຍຍະ ໃຫ້ແນວທາງຂໍ້ຄິດທີ່ຊິນ້ອມເຂົ້າມາຫາຕົນເທົ່ານັ້ນເອງ. ແລະຈັ່ງວ່າເທດແຕ່ລະອັນແຕ່ລະຢ່າງ ມີຕັ້ງແຕ່ແນວນ້ອມເຂົ້າມາຫາເຈົ້າຂອງເດ້ ບໍ່ແມ່ນນ້ອມໄປຫາຜູ້ອື່ນເດ້. ຈັ່ງວ່າເປັນຂອງຍາກ ກວ່າຊິເຖິງທຳ ບັນລຸທຳ. ນີ້ແຄ່ພາສາສົມມຸດເດ້ ຄຳວ່າບັນລຸ ບໍ່ມີຄວາມຮູ້ສຶກຈັກຢ່າງລະບັນລຸກໍເດ້. ຫາຄຳອະທິບາຍ ແປຄຳວ່າວ່າງບໍ່ມີກໍແລ້ວກັນ. ພວກເຮົາຈັ່ງຈໍ່ເຂົ້າມາຫາເຈົ້າຂອງ. ການກະທຳຄຳພູດຂອງພວກເຮົາເນີ້ຍ ທຳຮ້າຍບຽດບຽນ ທຳໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນຫຼືໄມ່? ນີ້ ໜຶ່ງ ການກະທຳຄຳພູດ, ສອງ ເລື່ອງການກະທຳທາງກາຍທາງວາຈານັ້ນແຫຼະ. ຖ້າມັນ ໃຈຂອງເຮົາມັນເປັນຈັ່ງຊັ້ນຢູ່ແລ້ວ ກາຍ ແລະ ວາຈາກໍເປັນເອງແຫຼະ. ແຕ່ກິລິຍາມາລະຍາດທາງນອກ ຄືຄຳເວົ້າ ເວົ້າມ່ວນ ເວົ້າດີ ເວົ້າຖືກໃຈ ນັ້ນຄືຄວາມຍຶດໝັ້ນຖືໝັ້ນຂອງທ່ານທັງຫຼາຍ. ເວົ້າຫຍາບ ເວົ້າໂລນ ເວົ້າຂວານຜ່າຊາກ ນັ້ນຄືຄວາມຍຶດໝັ້ນຖືໝັ້ນຂອງທ່ານທັງຫຼາຍຄືກັນ. ນັ້ນແຫຼະ ຮຽນພຸດທະວັດຈະນະ ອະລິຍະປະໂອດ ຫຼືຄຳພະອະລິຍະສົງທັງຫຼາຍກໍແລ້ວແຕ່ ນ້ອມເຂົ້າມາເພື່ອທີ່ຈະລະໃນຕົນເດ້ ບໍ່ໄປລະຜູ້ອື່ນເດ້. ພຸດທະເຈົ້າສັ່ງສອນໄວ້ດີແລ້ວ ແຕ່ທຸກຄົນຖ້າສັດທາແລ້ວ ຈົ່ງສັດທາ ຈົ່ງເດີນຕາມມັກມີອົງແປດນັ້ນແຫຼະ. ຂ້ອຍຊິເວົ້າຢູ່ປະຈຳເລີຍ ບໍ່ໄດ້ມາສົນໃຈວ່າໃຜຊິສັດທາຫຼືບໍ່ສັດທາ. ເຮົາເກີດຄວາມສັດທາດ້ວຍໂຕເຮົາເອງ. ສັດທາໃຜ? ສັດທາຄຳສອນພະພຸດທະເຈົ້າ. ມັກມີອົງແປດເປັນຕົ້ນ ທຸກ ສະມຸໄທ ນິໂຣດ ມັກ ປະຕິດຈະສະມຸບປານະທຳທັງຫຼາຍນີ້ ເຮົາກໍສັດທາໃນໂຕນີ້. ໂອ້ ນີ້ຄືແນວທາງເຮັດໃຫ້ເຮົາພົ້ນນີ້ຫວ່າ ເນີ້ຍ ເຮົານ້ອມເຂົ້າມາໂຕນີ້ປະຕິບັດ ແລະ ປະຕິວັດໃຈຂອງເຈົ້າຂອງເອງ ຈັບຜິດໃຈຂອງເຈົ້າຂອງເອງ. ຄົນເຮົາທຸກເພາະວ່າຫຍັງ? ທຸກເພາະວ່າຄິດ. ຄິດໄປຫຍັງ? ຄິດໄປຍຶດ. ມັນສ່ຳນີ້ລະ ຊິໄປເວົ້າອີ່ຫຍັງມາກມາຍ. ສະຫຼຸບລວມແລ້ວ ແມ່ນຊິ ຄຳສອນແມ່ນຊິມີມາກມາຍປານໃດກໍຕາມ ລ້ວນແລ້ວແຕ່ເພິ່ນສອນໄປຕາມອຸປະນິໄສຂອງໝູ່ສັດເຫຼົ່ານັ້ນເຫຼົ່ານັ້ນ ບຸກຄົນນັ້ນບຸກຄົນນັ້ນຕ່າງຫາກລະ. ສະນັ້ນ ເຮົາຈຶ່ງນ້ອມນຳຄຳສອນຂອງເພິ່ນເຂົ້າມາ ເພື່ອຊິລະກິເລດຕັນຫາຂອງເຈົ້າຂອງເອງ ລະອາລົມ ລະຄວາມຮູ້ສຶກຂອງເຈົ້າຂອງເອງ. ຄຳເວົ້າສັ້ນໆທີ່ວ່າ ຜູ້ໃດຢຸດຄິດໄດ້ເພິ່ນກໍຈົບລະ ແຄ່ນີ້ເອງ. ຄຳເວົ້າມັນເວົ້າໄດ້ຢູ່ດອກ ເຮົາອາດຊິໄປຈຳຄຳຂອງອົງນັ້ນອົງນີ້ມາຈັ່ງຊີ້ ກໍແມ່ນ ແຕ່ວ່າເຮົາຈຳມາເພື່ອຫຍັງ? ເພື່ອຈະມາສັງເກດຄວາມຮູ້ສຶກຕົວເອງ ສັງເກດໃຈຕົວເອງ ຄວາມຄິດຕົວເອງເດ້. ຫຼວງປູ່ດຸນເພິ່ນເວົ້າ ຈິດຄິດຈິດເກີດ ຈິດໄມ່ຄິດຈິດໄມ່ເກີດ. ເຮົາກໍນຳມາພິຈາລະນາເຈົ້າຂອງ ມັນເກີດແບບໃດຫວາ ນຳມາພິຈາລະນາ. ໂອ້ ເວລາເຮົາຄິດ ຄິດເຖິງບຸກຄົນຜູ້ນັ້ນ ມັນເກີດພາບນຶກຄິດຈິນຕະນາການຂຶ້ນມາ. ເມື່ອມັນເກີດພາບຈິນຕະນາການຂຶ້ນມາແລ້ວ ມັນກໍເກີດອາລົມຄວາມຮູ້ສຶກ. ຄວາມຮູ້ສຶກມີຢູ່ສອງຢ່າງ ພໍໃຈກັບບໍ່ພໍໃຈນີ້ເອງ. ອ້າວ ເມື່ອເພິ່ນວ່າ ພໍໃຈແລະບໍ່ພໍໃຈ ພົບໄດ້ເກີດຂຶ້ນແລ້ວ ວິນຍານໄດ້ໄປປາດ ແມ້ກະທັ່ງຕົວເອງໄມ່ມີສະຕິ ເປັນຜູ້ໄມ່ມີຄວາມຮູ້ສຶກຕົວຈັ່ງຊີ້ ເຮົາກໍນຳເຂົ້າມາ ເຮົາບໍ່ຮູ້ສຶກຕົວແບບໃດ ເຮົາກໍໄປນ້ອມ ໂອ້ ເຮົາໄປມີຄວາມຮູ້ສຶກຢູ່ກັບບຸກຄົນຜູ້ອື່ນ ໄປກຽດກັບບຸກຄົນຜູ້ນັ້ນ ໄປຮັກບຸກຄົນຜູ້ນັ້ນ ປຸງແຕ່ງຢູ່ກັບບຸກຄົນຜູ້ນັ້ນ ແມ້ສັດ ແມ້ສິ່ງຂອງຕ່າງໆ ນ້ອມເຂົ້າມາ ໂອ້ ນີ້ກູຮູ້ມຶງແລ້ວ ບາດນີ້ ກໍພະຍາຍາມເຝົ້າ ເຝົ້າຫຍັງ? ກໍເຝົ້າສັງເກດຈິດ ຄືຄວາມຄິດຂອງເຈົ້າຂອງນີ້ເອງ ເຝົ້າສັງເກດ ຢ່າໃຫ້ມັນຄິດໄປ. ຄິດໄປເມື່ອໃດ ເກີດອາລົມເມື່ອໃດ ພົບໄດ້ເກີດຂຶ້ນແລ້ວເມື່ອນັ້ນ ເນີ້ຍ ມັນເປັນແບບນີ້ນີ້ເອງ. ນີ້ກໍຄ່ອຍຫົດສັ້ນເຂົ້າມາ ຫົດສັ້ນເຂົ້າມາ ແມ້ຄວາມນັ້ນກໍບໍ່ເອົາ ທຸກສິ່ງທຸກຢ່າງເກີດຂຶ້ນຈາກຄວາມຍິນດີພໍໃຈຕົວດຽວ. ນີ້ເພິ່ນວ່າລາຄະ ລາຄະຄືຄວາມໃຄ່ຢາກ ຫຼືຄວາມຍິນດີພໍໃຈຕົວດຽວນີ້ ຈໍ້ເຂົ້າມາ ຈໍ້ເຂົ້າມາ. ຖ້າມີຄວາມຍິນດີພໍໃຈແລ້ວ ຄວາມບໍ່ຍິນດີພໍໃຈມັນກໍເກີດຕາມມາຄືເກົ່ານະ. ນີ້ຈໍ້ລົງມາບາດນີ້ ເຝົ້າສັງເກດຄວາມຄິດ ຈົນເຖິງທີ່ສຸດມັນກໍສິ້ນຄິດຂອງມັນເອງ ເປັນຈັ່ງຊັ້ນ. ຜູ້ໃດນຳໄປທຳທັງເບິດ ບໍ່ວ່າໃຜຊິເທດສະໜາສັ່ງສອນກໍຕາມ ຖ້າສາມາດລະກິເລດໄດ້ນັ້ນ ລະຄວາມຮູ້ສຶກນຶກຄິດ ລະພົບລະຊາດໄດ້ນັ້ນ ເອົາເລີຍ ບໍ່ໄດ້ກ່ຽວກັນໂຕນັ້ນ. ແຕ່ວ່າທຸກຢ່າງກໍອອກມາຈາກຕົ້ນສະບັບ ໄອ້ຕົ້ນແບບຕົ້ນສະບັບຢູ່ແລ້ວລະ. ຢ່າຕິດ ນີ້ລະເພິ່ນວ່າຢ່າຕິດຄູບາອາຈານ ຢ່າຕິດຜູ້ນັ້ນ ຢ່າຕິດຜູ້ນີ້ນີ້. ພຸດທະເຈົ້າເພິ່ນຍັງວ່າ ແມ້ແຕ່ເຮົາຕະຖາຄົດນີ້ກໍ ເພິ່ນກໍຍັງບອກໃຫ້ເຊື່ອວ່າເປັນຄູຂອງເທີພຸ້ນເດ້. ແຕ່ວ່າສິ່ງເຫຼົ່ານັ້ນເປັນຫຍັງ? ນຳໄປປະຕິບັດເບິ່ງກ່ອນ ແລ້ວເຊື່ອຕົວເອງ ເຊື່ອຄວາມຮູ້ສຶກຕົວເອງ ເຊື່ອຂໍ້ວັດປະຕິບັດ ເຊື່ອໃນສິ່ງທີ່ຕົວເອງຮູ້ຕົວເອງເຫັນຕ່າງຫາກລະ. ຖ້າລະໄດ້ ນັ້ນກໍເປັນອັນວ່າລະ ມັນກໍທໍ່ນັ້ນເອງແຫຼະ. ພໍ.